အလုံးမဲမင်္ဂလာပါနော်စာရေးဆရာဖုန်နိုင်ရဲ့စကားပြောတတ်မှလုပ်ငန်းမှအဆင်ပြေမယ်ဆိုရဲဆောက်လေးအပိုင်းချက်ကိုဆက်ပြီးဖတ်ပြပေးချင်ပါတယ်နော်မြောက်ပင်ပြောဆိုခြင်းသူတစ်ပါးကိုမြောက်ပင်ပြောဆိုတာအနှစ်ရရှိပါတယ်ကိုမြောက်ပင်လိုက်တဲ့သူဟာစိတ်ထားမှန်ကန်ဖြောင့်မတ်တဲ့လူဆိုရင်ကိုကအဲ့ဒီလိုမြောက်ပင်ပြောဆိုနေတာကိုချက်ချင်းသိပြီးမြောက်သွားမှာမဟုတ်ပါဘူးကိုမြောက်ပင့်လိုက်တဲ့သူကအရေးချင်းမရှိဘူးဒါပေမဲ့သူကယာရုကြီးကြီးယာထားတဲ့သူဆိုမြောက်ပင့်လိုက်တဲ့စကားကိုမြောက်နေပြီးပောက်ကရရှောက်လို့တော့မှာပါပဲသူကပောက်ကရလှုပ်လင်းကိုကမြောက်လင်းအဲ့ဒီကသူကပောက်ကရပိုးလှုပ်လေပေါ့နောက်ဆုံးမှအာလုံးကြဆုံးချုပ်ငိမ့်သွားမှဇလံပြီးသွားမှဖြစ်ပါတယ်ပုံမင်းတပုတ်ကြားဘူးတယ်မဟုတ်လားဘရင်ပစိုးတိမ်မီကိုဆိုလားမသိပါဘူးတခါကဘရင်ကြီးတစ်ပါးရှိတယ်ဝင်လဲတော့ပစိုးတွေအမျိုးမျိုးကိုဝေးရတာညင်းငွေလားတော့ပစိုးစန်းစန်းကလေးများဝေးရရင်ကောင်းလေစွာလို့တောင့်တမိတယ်အဲ့ဒီအကြောင်းကိုမူးမက်တွေဖွင့်ပြောတဲ့အခါမူးမက်တွေကလည်းဒီထက်အစင်စန်းစန်းပစိုးတွေရက်ပြီးဆက်တာဖို့မတတ်နိုင်တော့ဘူးဖြစ်နေတယ်အဲ့ဒီတော့မှခက်ကြောင်ကြောင်လူတယောက်ကအဲ့ဒီပစိုးပြေတနာကိုကြားတော့မူးမက်ကြီးတွေဝင်းတွေ့တယ်။ဘရင်ကြီးအတွက်သူ့မှာတိမ်မီကိုပစိုးဆိုတာရှိချောင်းအဲ့ဒါကိုဝတ်လိုက်ရင်ကိုပါပျောက်သွားတဲ့အကြောင်းပြောတယ်။ဒီတော့အမက်ကြီးတွေကလည်းဩဒီတခါဖြစ်တော့ဟန်ကြပြီဆိုပြီးတော့အဲ့ဒီခက်ကြောင်ကြောင်လူကိုနန်းတော်ထဲသွင်းပြီးဘရင်ကြီးရှေ့ကိုခါစားစေတယ်။ဘရင်ကအကြောင်းချင်းရတင်လျှောက်ဆန်းဆိုတော့မှမှန်လာပါကျွန်တော်မျိုးကြီးမှာတိမ်မီကိုပစိုးဆိုတာရှိကြောင်းပါအဲ့ဒါကိုဘရင်ကြီးကိုဆက်တာချင်းကြောင်းပါလို့ရှောက်တင်တယ်ဘရင်ကအဲ့ဒီပစိုးဘလို့ကောင်းမွန်တလဲလို့မေးတော့မှန်လာပါပစိုးဝင်လာရင်ကိုပါပျောက်သွားနိုင်ကြောင်းပါဖရားလို့ရှောက်တယ်ဒီတော့ဘရင်ကြီးကလည်းအဲ့ဒီလူဆက်တာတဲ့ပစိုးကိုသူ့ကိုဝစ်ခိုင်းပြီးနန်းတော်ထဲကိုပြန်လာတဲ့အခါဘရင်ကြီးကအောက်ပိုင်းမှာကိုတုံးလုံးကြီးဖြစ်နေတာကိုမူးမက်တွေကတွေ့ရတယ်။ဒါပေမဲ့မရည်လဲမရည်ရဲကြဘူး။ဘရင်ကြီးကငါကိုရောမြက်ကိုပျောက်သွားသလားလို့မေးတဲ့အခါအလုံးကဝိုင်းပြီးလိန်ကြတယ်။မှန်လားပါ။တိမ်မီကိုပစိုးကြောင့်ဘရင်ကြီးကိုမမြင်ရပါဘူးဖရားလို့ရှောက်တင်းကြတယ်။ဘရင်ကြီးလဲနန်းတော်ရဲ့တခန်းဝင်တဆောင်ထွန်းနဲ့သူ့ပစိုးဆွမ်းကိုလိုက်ကျွားတော့တာပေါ့နောက်ဆုံးသူ့မြီးလေးကဖင်တုံးလုံးနဲ့ဘရင်ကြီးကိုမြင်းမှပုံဝင်လင်းလင်းဖင်ကြီးပြောင်နေတယ်ပြောမှအရှက်ရပါတယ်လောကကြီးမှာအထက်လူကြီးကိုဝိုင်းမြောက်ကြတဲ့သူတွေများတယ်လို့တချို့ကလည်းလိမ့်ကြတယ်မဆွမ်းဘဲနဲ့ဆွမ်းတရားမတော်ဘဲနဲ့လည်းတော်တရားဝိုင်းမြောက်ကြတာအရင်ကိုစွန့်လွန့်လာပါတယ်ကဘာတမိုင်းမှာလဲခေါင်းဆောင်ကိုကြောက်ရလို့လိန်ကြတာမြောက်ကြတာတွေရှိတယ်လို့ကိုအနေချောင်မို့အတွက်အထက်ကိုဖားတာတွေလည်းအများကြီးပါလူယုံမှာခေါင်းဆောင်စိတ်ဆိုးမှာကြောက်လို့မပြောရဲမဆိုးရဲဘဝကနေပြီးတော့မြောက်ပင်ပြောဆိုတာတွေလုံးလာတတ်တယ်ဟစ်တလာလိုခေါင်းဆောင်မျိုးကိုဝိုင်းမြောက်နေကြတဲ့ဂျာမန်စစ်ခေါင်းဆောင်တွေစိတ်တဟအံ့ဩစရာကောင်းပါတယ်လိဗျားနိုင်ငံမှာကတာဖီလိုခေါင်းဆောင်မျိုးရဲ့လုံးရက်တွေကိုအမှန်တိုင်းမဝေးပန်းရဲတော့နောက်ဆုံးမှဝိုင်းမြောက်ကြတော့တာပါပဲအဲ့ဒီလိုဝိုင်းမြောက်လေသူကပိုဆိုးလေပေါ့ဒါကိုကျွန်တော်တို့သင်ကန်းစာယူတင်တယ်ကိုရဲ့လက်အောက်ငဲသားတွေဟာကိုကိုကြောက်လို့ဝိုင်းပြီးမြောက်ကြရင်ကိုနှစ်သက်မဲ့စကားလေးတွေနဲ့ကိုကိုနားသွင်းကြရင်နားယောင်မိတာနဲ့ကိုရဲ့အချင်းတွေတဖြည်းဖြည်းဆိုးဝါးရိုးရော်လာမှဖြစ်ပါတယ်ဒါကြောင့်သူတပားကိုလည်းအခြေအနေရပဲဖြစ်ဖြစ်အခြေအနေမရပဲဖြစ်ဖြစ်ဝိုင်းမမြောက်ကြပါနဲ့ကိုကိုတိုင်းလည်းသူများကမြောက်ပင်ပြောဆိုရတွေကိုမตาရမိပါစေနဲ့ဘ ഹു တုတဖြစ်ပွဲပြောဆိုခြင်းကိုကခေါင်းဆောင်ဖြစ်လာတဲ့အခါလက်အောက်ငဲသားတွေကိုလိုအပ်တဲ့အခါမှာသူတို့ပညာတွေရအောင်ဘ ഹു တုတတွေရအောင်ပြောဆိုရပါတယ်အဲ့ဒီအခါမျိုးမှာသူတို့ပိုတော်လာလင်းလင်းကိုယ်လုံးငယ်ပေါ်အောင်မြင်လာလေဖြစ်ပါလိမ့်မယ်ဒါပေမဲ့အောင်မြင်သူတယောက်ခေါင်းဆောင်တယောက်ဖြစ်ဖို့အတွက်
কো কৌরাইন গালে আচামিয়ে ভুতু দা মিয়া পিয়া নেতে মারে বহু তুদা মিয়ারে সোরা মা আঠুয়ে ঠুয়ে বহু তুদালে ফিতেন তেলু কো লৌঙে পাতাতে পিঞ্ঞা এ খুকু পমালে ভূ তুদা গা শীতে মারে সগা পো কামু সাফেন আমা গারো সগা পো কামু টু নাইনে মা তিনে পুছারে শিবার ঢাবি মে মাতো আফে কারো পেঙ্কো মোয়াবা সগা পো কামছে মিমি পাদা লীলা রে গানে সগা পো কামে টুয়াবার মা পি মারো সগা পো রে খা আফে আনু পেরিয়ে চুয়ারে ইহাদিও শিবারে আলো তিচামে ঠে মারে লা টো ইহা সুরে জুহা ফে পারে এরি ইহা গা লুরে সগা পো রে খা নে সেনি পো টে এরি চাও ইয়ারে গো সাউ টোটো মেমা মালে সীতা ফো পিয়া চারা টুয়া ভালে মে লেন চেন ডাকু চাউখে সা পি তো না আসা চে তোলে মেলু আতা মে রাগো আনু সে ডালু পিও রামু রে পো ভাবি পে পিও এরি সগা পিও সুনি গো শ্যাং কৌলু নে আমিও মা লা পিও লু রে ফে পাও সি বয়ে লোঙে খুয়ে নে মা লা পিও লুলে মে ফে পাও ভাবি মে এরি সগা আলেন গা লি রে গো চেনরু মেমা লুমিও রে সগা পিও লা পামু টাকু আফে চেনরু টামু থায়া মা ফে পারে এটি লু পিও বো মলু বে মে এটি লু পিও সুরারে চাহিয়ার পিও মি তবো চা মি রে ফে পারে ঠিক নে খে আতা সাবি আনে তো আরে খেপে তো সগা পো কামো আঠিকা জুয়ে ইয়ে তারে সগা পো নি সাউটুইগু সা ফাবি লীলালু ইয়াবি মে আছেন খেটুই কারো সতা সাবি রেমা সাউটুয়ে ঠিমি রে সগা পো সগা পো হানুগু চেনরু তিনগে সাগে যা বারে পিরো চেনরু গেঙে গা পৌমিয়ে গালে পিও তিনে সগা গো পিওরা মপিও তিনে সগা গু পিওরা সারে তিনগে সারে গু সাগে বারে পিরো সগা পিও হ্যাঁ সুরা সি বারে টিয়াও টিয়াও গা মটু আউ মিদা সু টু রে গা সেন তাতে নি গো মনো মা আছে দাও মা সগা পিও বৌছে মটু আউ আনু আই আলে ফো মটু আউ ভাবে ফিফে সগা পিও কাউনে সুরা ঠে টিটি চাচা মেমে গান গান সগা পিও বৌ লো আছে মা তা পিও ঝিয়ে নি পিও সগা রে আটু পিও তেনে ভাবে ফিফে সা ফটারো কাউ মারে সা ফট ছে ফে চেনরু মতি দে রে চাও পিঞা রেউ জানাই মারে টুয়া সাম ফেমু সা ফাদনা মাবু সাউ ঠে মা পিঞা সা মে সা এটা মাবে পিঞা সা চেন যা রেগে গা ইন্টারনে মা চিনরু রে পিঞা সারা ঠে টছা কেসারে মাতা আছে কৌনি চারা মিয়াবারে সগা লেমা গু ইন্টারনে মা ভালো তেয়ু মালে লুমুয়ে কেসারেও ভালো তেয়ু মালে টছো ইন্টারনে সাইডে মারো এরি লুমুয়ে কেসারে ঠে সাউয়ানে পেঠারা টুয়াবারে ঢাইমে তুরু আঠেনু সাউয়ে ঠারাবে ফে বারে তছো চাউয়া রে গা আপিও নে তা ফেসু তেনা রে ফে পি আটু ইউজিয়াম পাবাবু ফে নাই নো ইন্টারনে মা সাউ ইংলি সাউ আটো মেমা তেন থারা টুয়া বারে সা জি ডাইজি টু লাউ লুর মে সৌমু নামে চো সা ই সিয়া জি রে সা আনেঙে জি লাউ পে সৌ থে রারা টুয়া বারে পিরো ইন্টারনে মা ইয়ে থারা তছো আ লুঙে রে টু ভামা আচু মশি আপিও ফিনে আরে আমি বাবে উপমা টুকু চি বা আসাউনে পাতু জুই রে খা ভালো আসামু গো নেতলে সুর আচ্ছাকু চি বি জুই তিন দলে সুরামু আসাউনে গো চাইতে পমু দিবি এটি লুয়ে সৈঠা গো খেমে নাইনে সুরামু টেকে আরো পিয়া আয়াং সুরা সৈকু ঠে পিয়ারে আমি তারে হও পাও আনি যাঙ্গু সে ইন্টেলু বদু আপিও তলে আফিউ ইয়াঙ্গু চারো তেন আফিউ ইয়াও চারোলে নিই চানেলু বদু আপিও তলে বদু মামে পিও
Anakku, amengla, janglu, berdua piadale. Berdua mama piabu. Luria ko padaku, ko kan saya le, time tak melai jala. Tergegaro, jang duha. Tabawa tiaga, luda alongku kan sapi bu betara. Jang alongku ciamé. Berci siapa dia ko tuami wala. Beyangku cisong lelu. Turuga jang mendemya ko cipare. Bajika dekat puasa ni ama, yang sombong yang puasa lu, yang mesombong ni le puasa. Takuga bajika ye lawa. Minta mi pausa le dia ku interview temaga, bayang ku cai batal le. Pihen takuga yang dua mula cega yang ni si dulu, eri cega yang dua ku pausa bi, yang kuari masih macam ni aku pihen lagi. Ajang mendemnya aku cipari lu pihde mare. Biro ma, awe miara karo bayang ni suwi ku wini le ajang tongli angu piopo. Dini ama enda piutua, tu kurangka perita dua piutua pisime migo migo mia memetiu. Daya ku thame penaga saatle, bahine u caitle suram yua cini migo niwa. Adilu mego miori meme interview tama, nainggal dekat dren thana tukuku ma alu tua show cilai ba, lawa alu maya siapa, bapil lu le soro tu mego ga cini mego cini luwa. Lila ya mele matiu, interview le biuta sih mego niu lila tene, amya sewen sama mego te budu da pisi me mego miego maya me. Mereka mendemiri aninele ala bayi arita, kudeu sangyame akendra licemu lila muriu pupio yame. Deu sangmu dua belu deu sangmu miogu adu yure. Wenesi arita belu licene. Be deu sangnya be kema deu sangna yang kanglu eraku adu yu licene sara miori be pide mareli. Tegaro nanya deka deu sang loka ku cie. Awe sahku tulu semua sahu, nyana lapau melapau tulu semua sahu. Daria mika siane, awe sah desain daria tawen me, tiro tayo samu apa yang gue lila cara. Piro mina mina miri tayo samu rima, duria niaga yeciaga atem me. Nyana amu yane tayo samya tulu, hampane le tayo samyaare. Biro, atenele tayo sangyare. Sangwen kama sone cikwenire aten miyoku licem isyuyame. Piyoshwen miyuture kale luriye aten ha piyangtuare. Dariule lila bu lu ade. Nauta chaka, sakalong pita bu lure. Sangwen kama sakama pita re sayoku tayo sangyame soyna tamyupo. Akuro sekarang mabirat tiu sang ni atomnya yosin nepele u jala jare. Tijawale truwa, aten jawa dua peluma atiwa tiu sang ni mampu bau. Life is waiting, tamene sura sekali dekat jang. Dunia masa sembilu piu piu hajemare. Dari daga speed pebare, minta daga drum pebare. Lisa itu mah pihun kim bisa melayu, saya caci pemini ludiya ya, tapi apa-apa aku piaya itu lah apa-apa. Tu yang mungkin nanya mah, anak temu apa-apa ni lo, bisa apa-apa nane Amerika nanya aku wengui melayu. Tiro Lisa itu mah be, huna koga, dina koga ni awal, eri mah, tuanhiya tahu sah kamu gu. Cuma ya ma pihbar, pasang alam api zono. Lisa itu ma sahwe niye tu, lalu tu shalau pon. Lisa itu ma we luruyo kuni pon, sari acela tu, dai daga cai piawan. Perita ha menda ya toka jauh ya pon ni le ma simyo niye ne. Pidi pisya pihkliru hodu gua diru gua piawan.
နောက်ဆုံးမှာအမေရိကန်နဲ့ကိုနိုင်အနေငယ်ပြည်ဝင်ခွင့်ပြုလို့သူ့ဖခင်ဖြစ်စေခြင်းနဲ့ဆန္ဒတွေကိုလိုက်ပြီးအကောင့်ထဲပေါ်ပါတယ်။သူ့ဖခင်ကဒုရိယသမားတယောက်ဖြစ်လို့သူ့တီဝိုင်းသားတွေစီကိုတွားတွေးပြီးဖခင်အတွက်အမှတ်တရဖြစ်စေဖို့လက်မှတ်လေးတွေရယူခဲ့ပုံမှာပဲ။နောက်တော့သူ့ကိစ္စတွေပြီးစီးလို့လေစိတ်ကိုပြန်သွားတော့မယ့်အချိန်မှာတက်စီတစီးကိုတားဆီးပါတယ်။အဲ့ဒီအချိန်မှာမိုးရေရွာနေပါပြီ။တက်စီသမားကဘဲသွားမှလဲမေးတဲ့အခါတွန်ဟေးကငိုတန်ပါကြီးနဲ့စိုးနစ်နေတဲ့အတန်းနဲ့ Go home လို့ဖြေပါတယ်။အိမ်ပြန်မယ်ပေါ့။ပရိသတ်စိတ်ထိခိုက်ရတဲ့အခန်းဖြစ်ပါတယ်။ဒီနေရာမှာဇက်လရဲ့အတန်နဲ့မျက်နှာအမူအရာတစ်ထက်တည်းအပေါ်လိုမရှိကွက်တိပါဒါမျိုးကိုတယုတ်ဆောင်နဲ့အတူယူလေးလာတင့်ပါတယ်လေးလာဖို့ဆိုတာနေရာတနေရာတည်းမဟုတ်ပါဘူးကိုယ့်ရဲ့မျက်စိကိုဖွင့်ထားဖို့လိုပါတယ်နားကိုစွန့်ထားဖို့လိုပါတယ်ပညာရဖို့အတွက်ဘသူစီရမဆိုရနိုင်တလားရယူဖို့သာစူးစားပါဆိုင်ဆရာဖုံနိုင်ရဲ့စကားပြောတတ်မှလုပ်ငန်းမှာအဆင်ပြေမယ်ဆိုရယ်ဆောင်းလေးအပိုင်း6ကိုအပင်နာဆင်ပြေခဲ့ကြတဲ့တဦးချင်းတယောက်ချင်းစီတိုင်းကိုကျေးဇူးအားကြီးအများကြီးပဲတင်ပါရနော်အားလုံးကိုရောစိတ်ပါကျန်းမာချမ်းသာအေးချမ်းပျော်ရွှင်ပြီးဘေးရန်အနေနဲ့အပေါင်းတွေကလည်းကင်းဝေးကြပါစေနော်